ຕຳໝາກແຕງອັນຫຸ່ງ ບໍ່ຕຳເນາະ. ເອົາໜຶ້ງຜັກເດີ ເອົາລວກຜັກ ໂດຍ ກິນແບບອໍແກນິກກ່ອນມື້ນີ້. ຫາກິນແບບທຳມະຊາດກ່ອນພີ່ນ້ອງເອີຍ. ອາຫານບ້ານໆ ບໍ່ບ້ານແຫຼະ ອາຫານທະເລ ປົ່ນປາທະເລ ຊີຟູດ ປາທູເດ້ ປາທູ ປາທູທະເລເດ້ ຫຼູຫຼາ ຫຼູຫຼາມາເຮົາ ປາທູຫວຽດນາມ ຫວຽດຫັ້ນແຫຼະ ປາທູຫວຽດນາມ. ເອົາຂາເປັດໃຫ້ແດ່ເດີ ຂາເປັດ ແມ່ນບໍ່? ວິທີກິນປົ່ນ ປົ່ນປາທູ. ມາເດີພີ່ນ້ອງເດີ ອ້າຍ ຍ່ອຍ. ມາແລ້ວ ກະປຸກກະຍິນ ກິນນ້ຳເດ້ ເຮີ້ຍ ກິນນ້ຳ ກິນນ້ຳເດ້ ນ້ຳບໍ່ ບໍ່ຄື ງວຍດາວ ງວຍດາວ ອຸດສ່າຢູ່ນັ້ນ ນັ້ນແຫຼະ ຢາກຮ້ອງ ອົມດາ ຮະ? ອົມດາ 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 ພາສາຈີນຄື ອົມ ອົມ ອົມນີ້ຄືກັນຢູ່ກັບນ້ອງໄວ ອົມດາ ກິນເຂົ້າເດ້ ຈະເດັບ ຈະເດັບ ຈະໂດຍ ຈະຊາຍ ຈະຊາຍ ຫຼາຍເຜົ່າເລີຍ. ມາອີກແລ້ວພີ່ນ້ອງເອີຍເນາະ. ສະບາຍດີ ສະບາຍດີເດີພໍ່ແມ່. ໂດຍ ໄປ ໄປ ກິນອະໄລວັນນີ້ ກິນອະໄລ? ໂອ້ ເອົາປົ່ນປາທູໃຫ້ແດ່. ໂດຍ ໂອ້ ແຊບ ແຊບມື້ຄືນນີ້. ໂດຍ ປົ່ນໃຫ້ເປັນນ້ຳເນາະ. ໂດຍ ເອົາເດີ ຍັງຢູ່ບໍ່ຊື້ ປົ່ນປາທູ ແລ້ວກະຕຳໝາກຖົ່ວບໍ່ ຫຼືຕຳໝາກແຕງອັນຫຸ່ງ? ບໍ່ຕຳເນາະ. ເອົາໜຶ້ງຜັກເດີ ເອົາລວກຜັກ. ໂດຍ ກິນແບບອໍແກນິກກ່ອນມື້ນີ້. ຍອມແລ້ວ ຍອມແລ້ວ. ເຮືອນນ້ອງໄຊກໍເປັນຂະໂຍງຢູ່. ໄຊກິນອະໄລ? ປຽກວະ? ຈະປຽກວະ? ປົ່ນປາ. ພານ້ອງໄຊມາກິນເຂົ້າພີ່ນ້ອງເອີຍ ກິນນຳກັນນີ້ແຫຼະເນາະພີ່ນ້ອງເນາະ. ເອົາ ພີ່ນ້ອງເອີຍເນາະ ກ່ອນອື່ນນັ້ນກໍກາບທັກທາຍສະບາຍດີເຂົ້າສູ່ຊ່ອງຢູທູບ ບ່າວນິວ ແຊນແນວ ອີກແລ້ວເນາະພີ່ນ້ອງເນາະ. ກະມາພົບມາພໍ້ກັນໃນມື້ນີ້ກັບບັນຍາກາດຝົນຕົກເດີພີ່ນ້ອງເດີເນາະ. ກະຍັງບໍ່ໄດ້ໄປທາງໃດພີ່ນ້ອງເອີຍເນາະ. ມາແວ່ກິນເຂົ້າກິນນ້ຳກ່ອນພີ່ນ້ອງເອີຍ. ເປັນຈັ່ງໃດກໍຈັ່ງວ່າກັນອີກເທື່ອໜຶ່ງເນາະພີ່ນ້ອງເນາະ. ໄປ ເອົາ ກິນ ກິນ ໄຊກິນ. ກິນກ່ອນເດີ. ເອີ ກິນກ່ອນໂລດ ກິນກ່ອນ. ບໍ່ນາຍນະ ພຸ້ນແຫຼະ ຍັງບໍ່ແລ້ວ ກິນກ່ອນ. ສະບາຍດີເດີເຈ້ເດີ. ສະບາຍດີ. ໂອ້ຍ ກິນເຂົ້າປຽກຄູ່ມື້ບໍ່ເບື່ອວະ? ບໍ່ ບໍ່ເບື່ອ. ໃສ່ກະປຽກ. ເອົ້າ ຕອນນັ້ນເຮົາກິນເຝີເດ້ ດຽວນີ້ເຮົາກິນເຂົ້າປຽກອີກ. ເອົາອອກແລ້ວມັນເກະກະກະ ຕູນອອກ. ນ້ອງໄຊ ພີ່ນ້ອງເອີຍເນາະ ພາເພິ່ນມາກິນເຂົ້າກິນນ້ຳກ່ອນອອກເດີນທາງໄປຫາຖ່າຍເຂດ ໃໝ່ ແມ່ນບໍ່? ຮະ? ໄປຫາເຂດໃໝ່ ຫຼືໄປຫາເຂດເກົ່າ? ໄປເລື້ອຍໆ. ເຫັນໃດກໍໄປທາງນັ້ນເນາະ. ໂດຍ. ແລ້ວແຕ່ຈິດຈຸຍ. ໝາກນາວ. ຂອບໃຈ. ເອົາບໍ່ເຜັດດິບ? ບໍ່. ສົ້ມ. ບໍ່ສົ້ມ. ເຮົາເປັນຄົນແບບ ເດ້ນີ້ ປິດສູນ. ພີ່ນ້ອງເອີຍ ກຳລັງ ບ່າວນິວກັບບ່າວເມກກິນປົ່ນປາເນາະ ພີ່ນ້ອງເນາະ. ປາລວກຜັກ. ປົ່ນປາລວກຜັກ ພີ່ນ້ອງເອີຍ. ຫາກິນແບບ ປົ່ນປາທູ. ຕາມທຳມະຊາດກ່ອນ ພີ່ນ້ອງເອີຍ. ອາຫານບ້ານໆເຮົາ. ບໍ່ບ້ານແຫຼະ ອາຫານທະເລ ປົ່ນປາທະເລ. ຊີຟູດ. ປາທູເດ້ ປາທູ ປາທູທະເລເດ້. ຫຼູຫຼາ. ຫຼູຫຼາມາເຮົາ ປາທູຫວຽດນາມ. ຫວຽດຫັ້ນແຫຼະ. ປາທູຫວຽດນາມ. ເວົ້າແລ້ວກໍພານະວ່າໄປຫຼິ້ນຫວຽດນີ້ໄປ ໄປຕະຫຼາດຫວຽດປະ ໄປເລາະເບິ່ງປະ. ເອີ ໄປ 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 ໃຜບອກ? ໄປ ແຕ່ລົດນະບ່າວບໍ່ມີຫຍັງໃດ ເອກະສານກໍໝົດອາຍຸແລ້ວ. ເຮັດແນວໃດໄປ? ເພິ່ນກວດເອກະສານບໍ່ ຫຼືແນວໃດ? ບໍ່ຮູ້ ບໍ່ເຄີຍໄປລົດໃຫຍ່. ຈະນຳລົດຈັກຂີ່ຜ່ານໄປຊື່ໆໂລດບໍ່? ບໍ່ມີຫຍັງນະ ເພິ່ນກະຊິໄປກະໄປ ໄປແບບນີ້ເລີຍ ກະເພິ່ນກະຖາມໄປໃສ ເຮົາກະວ່າໄປຫວຽດແລ້ວກະແລ້ວ. ບໍ່ ໄປເລາະຕະຫຼາດບໍ່? ຖາມໄປຫວຽດໂລດ. ແມ່ນ ລາວບາວ. ລາວບາວບໍ່ໄກ ວິດບ້ານວົງດຽງນີ້ແຫຼະ ຂຶ້ນອີກໜ້ອຍກໍຮອດ. ເຄີຍໄປຢູ່ ເຄີຍໄປຮອດແຕ່ຜາໃຫຍ່ ໄປບໍ່? ຊາຍແດນ. ຊາຍແດນຫວຽດ ຄັນຂ້າມໄປເລີຍໄດ້ ໄຄຢູ່. ມີແຕ່ພໍ່ເຮົາຫັ້ນແຫຼະ. ຕ້ອງ ພໍ່ເຈົ້າຢູ່ໃສຊະ? ຢູ່ເຮືອນ. ບໍ່? ບໍ່ຮູ້ຄືກັນ ແຕ່ລົດທີມງານເພິ່ນກໍໄປຫວຽດ. ລົດທີມງານອ້າຍເພິ່ນນະມີ ມີເບິດ ແຕ່ນະບ່າວບໍ່ມີຮອດໃບຂັບຂີ່. ເອກະສານນະມີ ຄ່າທົງຄ່າທາງເສຍແລ້ວຮຽບຮ້ອຍ ພີ່ນ້ອງເອີຍ. ເອົາເຂົ້າເຮົາໜ່ອຍເດີ. ປົ່ນປາທູ ພີ່ນ້ອງເອີຍ ຄັກສຸດ ພີ່ນ້ອງເອີຍເນາະ. ປາທະເລ. ເອົາອາຫານມາຄົບກ່ອນ ພີ່ນ້ອງເອີຍ ໄປຫາເລືອກເບິ່ງກັບເຂົ້າກັບນ້ຳກ່ອນ. ຫາເລາະເບິ່ງກັບເຂົ້າກ່ອນ ພີ່ນ້ອງເອີຍ. ເອົາຂາເປັດໃຫ້ແດ່ເດີ ຂາເປັດ ແມ່ນບໍ່? ຂາເປັດຫຼືຂາໄກ່? ເອີ ຢ່າແລ້ວ ໂດຍ. ບໍ່ ບໍ່ ກິນແຕ່ນີ້ແຫຼະ ໂດຍ. ກິນມັນອີ່ມໆ ແລ້ວເຮົາຈະໄປລຸຍຕໍ່. ດຽວຊິເອົາລົດເຂົ້າສູນອີກເດ້ນີ້ ພີ່ນ້ອງເອີຍ. ໂອເຄ. ເອີ ລົດເພລະ ດຽວຊິເອົາລົດເຂົ້າຮ້ານກ່ອນ ພີ່ນ້ອງເອີຍເນາະ. ໄປ ພີ່ນ້ອງເອີຍ ລົງມືເນາະ. ໄອ້ເມກ ຈັດການ ຂອບໃຈ. ມາເດີພີ່ນ້ອງເນາະ ກິນເຂົ້າ. ເອີ ມາກິນນຳກັນເດີ. ຈັກເອື້ອຍຈັກຫຍັງ ເອີ້ນໄປລະ ບໍ່ໃສ່ເດີ. ມາ ດຽວຕັ້ງກ້ອງກ່ອນພີ່ນ້ອງ ລົງມືບາດນີ້. ມາ ນັ່ງມືກ່ອນ. ໄຊແຊບບໍ່ໄຊ? ແຊບ. ເຂົ້າກໍຮ້ອນໆ. ນີ້ ວິທີກິນປົ່ນ ປົ່ນປາທູ. ມາເດີພີ່ນ້ອງເດີ. ອ້າຍ ຍ່ອຍ. ມາ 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 ພີ່ນ້ອງ ກິນເຂົ້ານຳກັນ ອາຫານທະເລມື້ນີ້. ດຽວໄປກິນກັບຊີຟູດພີ່ນ້ອງເອີຍ ກິນປົ່ນ. ເຮົາໄດ້ອາຫານຫຍັງ? ອາຫານ ຫວຽດ ຫວຽດ ໝົດແລ້ວ. ປຽກ ກ້ຽງອະ ເຂົ້າປຽກຄືເຂົ້າປຽກຫວຽດເນາະ ຈະດີ. ຕົ້ນຕຳລັບມາແຕ່ຫວຽດເດ້ ເຂົ້າປຽກ. ເຝີເດ້? ເຝີກະ ແຕ່ພວກເສັ້ນມາແຕ່ຫວຽດ. ເຮົາຊິເປັນຄົນຫວຽດແລ້ວ. ກິນປະຈຳ. ປ່ຽນນ້ຳເຢັນເດີ. ອືດຍາກດິ. ມັນຍາກ. ເຂົ້າໜຽວຫຼາຍມື້ເດ້ເພິ່ນ. ຕົ້ນນ້ອງນິວກ່ອນນະ ເຂົ້າກັນລຳບາກ. ເຂົ້າໜຽວຫຼາຍມື້ລະ. ໄຄຢູ່ ມັນບໍ່ອອກຄືນຫັ້ນນະ ພີ່ນ້ອງເອີຍເນາະ ມັນອືດຍາກຊື່ໆ. ກໍແນວວ່າ ຄືແຕ່ເກົ່າອອກ ແຕ່ເກົ່າອອກຄືນເລີຍ ຄ່ອຍກັບຄືນ. ອັນຕະລາຍເນາະ. ໂດຍ. ໂອ້ ສຽງລົດຢູ່ນີ້ດັງໆ ພີ່ນ້ອງເອີຍເນາະ ມັນແຄມທາງເດ້. ລະບ່າວເຮົາແຮ່ງກະເດັກນອນຢູ່ອັນນ່າ ຢູ່ຮ້ານ. ບໍ່ ມັນບໍ່ຢ້ານ ປະຕູດັງເຄິ່ງໆໆ ຢູ່ຍັງ. ຢ້ານຄືກັນ. ໄຄ ແຕ່ເຮືອນນ້ອງໄຊຢູ່ຫົນທາງ ແຕ່ວ່າມັນຊື່ຢູ່. ເຮົານອນສອງຄົນກັບນ້ອງມີນາ. ເປີດຕູ້ໝົດຄືນ. ບໍ່ ເປີດຕູ້ເພງ. ແມ່ນ. ເຕັ້ນ. ເຮົາຢ້ານເຮົາກໍເປີດແຫຼະ. ໃຫ້ເຂົາຮູ້ວ່າມີຄົນຢູ່ບໍ່? ແມ່ນ.ແຕ່ເຮົານະ ມັນມີສຽງລົດສຽງອີ່ຫຍັງກໍແລ້ວແຕ່ ເຮົາຢາກນອນບໍ່ກ່ຽວ. ຫຼັບໝົດຕິ? ຫຼັບໝົດ ບໍ່ຮູ້ຫຍັງ. ເປັນແຈ້ງບໍ່? ແຈ້ງຄັບ. ນອນແບບໃດກໍໄດ້ໝົດ. ໂດຍ. ສຽງອີ່ຫຍັງກໍແລ້ວແຕ່ ຂ້ອຍຢາກນອນ ນອນເລີຍເດ້ ບໍ່ໄດ້ຍິນອີ່ຫຍັງເລີຍເດ້. ຈົນຂຶ້ນຮ້ານກໍບໍ່ຮູ້ເມື່ອຕິ? ບໍ່ຮູ້ແຫຼະ ຖ້າເຂົາເຈົ້າປຸກນະຮູ້ຢູ່. ພໍເຮົາເອີ້ນໜ້ອຍໜຶ່ງ ເຮົາກໍໄດ້ຍິນເດ້. ບໍ່? ຖ້າແບບພວກໝູ່ເຮົາເອີ້ນນີ້ ບໍ່ຢາກເຂົາຕອບຊ້ຳ ນອນ. ຢ້ານພໍ່ຮ້າຍເດ້ ເຂົາເອີ້ນ ໄຊເອີຍ ເອີຍລະ. ບໍ່? ເອີຍເລີຍ. ລາວກໍຮ້າຍບໍ່? ບໍ່. ເຮັດຜິດລາວກໍຮ້າຍ. ບໍ່ເຄີຍເຮັດຫຍັງຜິດເດ້ ລາວກໍບໍ່ຮ້າຍ. ຖ້າລາວບອກບໍ່ຟັງລາວກໍຮ້າຍ. ແຕ່ເຮົາລະບໍ່ເຄີຍຮ້າຍເດ້ ເຮົາຟັງ. ຫັ້ນເດ້ ເວົ້າຄືລາວມາເລີຍຫັ້ນ. ໃຜ? ພໍ່ເຮົາ. ພໍ່ເຈົ້າບໍ່? ມາເລີຍ. ໂອ້ໂຫ ເພິ່ນຈັກ ເອີ້ນລາວມາກິນເຂົ້ານຳກັນໄດ້ໄໝ? ລົດຈັກກິນຢູ່ບໍ່? ແມ່ນ. ຜູ້ໃສ່ເສື້ອກັນຝົນສີ ອໍ ແດງພຸ້ນເດ້. ໄປເລີຍເຫຼືອ ເຈົ້າຢູ່ຫັ້ນວຽກນະ. ໄປວຽກບໍ່? ໜ້າຈະຂຶ້ນວຽກເດ້ ຫຼືວ່າໄປຖ່າຍຄລິບ. ເບິດແລ້ວເຄື່ອງຫັ້ນ. ມາກິນເຂົ້າກັນມາ. ບໍ່ໄດ້ຈື່ໄດ໋ ບໍ່ຈື່. ບໍ່ຈື່ ຈື່ລົດ. ໃຜຊິຈື່ເບິ່ງວ່າເຮັດນະ ເນາະ ໃຜຈື່ໜ້າຈື່ຕາ ແລ້ວໃຜຈື່. ມາ ກິນເຂົ້າມາ. ບຸນອີ່ຫຼີລາວ ເຮົາເວົ້າພື້ນລາວກໍມາເລີຍ. ມາ ມາ. ໂອ້ຍເນາະ ໄປໃສນະ? ໄປໃສ? ວ່າລົດເບົານິວເດ້ ບໍ່ຈອດຢູ່ຢວນ. ລົດເບົານິວເດ້ ຈອດຢູ່ຢວນ. ເດ້ ນະເບິ່ງເນຍມາກາກີລະ. ບໍ່ຊິພາໄປພຸ້ນບໍ່ໃສ່ ຊິໄປໃສ? ບໍ່ຮູ້ຄືກັນ. ບໍ່ຮູ້ຄືກັນນີ້. ຄິດກ່ອນ ວ່າໜາວໆແລ້ວ ຕູ້ກໍເລີຍ ແລ້ວເຮັດ ຂະໂມດເດ້. ບໍ່ມີຜູ້ເວົ້າພາສາ ແລ້ວ ແລ້ວຊະ. ບໍ່ເຄີຍຖາມ ເຂົາວ່າ ໂອ້ຍ ດຽວຈະໂດຍກັບອາຍຶງ. ອາຍຶງອີ່ຫຍັງ ອາຍຶງ? ອາຍຶງຂຶ້ນບໍ່ແມ່ນບໍ່? ຕາຍຶງ. ຕາຍຶງບໍ່? ເອີ ຊັ້ນ ມັນຄ້າຍກັນ ກໍຍັງດີແຫຼະ ກັບຕະກູຫັ້ນແຫຼະ. ຕະກູ ຕາຍຶງ. ກິນນ້ຳເດ້. ເຮີ້ຍ ກິນນ້ຳ. ກິນນ້ຳເດ້ ນ້ຳບໍ່? ບໍ່ຄື ງວຍດາວ ງວຍດາວ. ອຸດສ່າຢູ່ນັ້ນ ນັ້ນແຫຼະ ຢາກຮ້ອງ ອົມດາ. ຮະ? ອົມດາ. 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 ອົມດາ ພາສາຈີນຊິ. ອົມ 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 ນີ້ຄືກັນຢູ່ກັບນ້ອງໄວ. ອົມດາ. ກິນເຂົ້າເດ້. ຈະເດັບ ຈະເດັບ ຈະໂດຍ ຈະຊາຍ ຈະຊາຍ ຫຼາຍເຜົ່າເດ້. ແລ້ວເບົາຮູ້ຢູ່ເນາະ ພາສາເພິ່ນເນາະ. ບໍ່ຮູ້ ຮູ້ບາງຄຳ. ບໍ່ເຈັບແລ້ວກໍເປັນຄົນລາວເນາະ. ເຂົ້າປະຕູ. ພາສາເພິ່ນຮ້ອງກິນເຂົ້າ ຈະເດັບ ຈະເດັບ ເຂົ້າປະຕູ. ເປັນປາກ້ວຍບັກໃຫຍ່ ໂຫດອີ່ຫຼີ. ຄົນຢາກສົດນ້ຳ ສົດ. ຄືເຂົາພໍ່ເຮົາ ເຂົາເຈົ້າກິນເຂົ້າຕັ້ງແຕ່ເຊົ້າອີ່ຫຼີເດ້. ຂ້ອຍຍັງບໍ່ທັນລ້າງໜ້າ ເຂົາເຈົ້າກິນເຂົ້າແລ້ວ. ໄດ້ແລ້ວ ໄດ້ແລ້ວ ພໍດີ ພໍດີ. ໄປພີ່ນ້ອງເອີຍ ຂໍໂຕກ່ອນເນາະ ກິນເຂົ້າກິນນ້ຳແລ້ວກໍຊິອອກເດີນທາງເນາະ ຊິໄປທາງໃດກໍລໍຕິດຕາມເບິ່ງເດີພີ່ນ້ອງເດີເນາະ. ສະບາຍດີ ສະບາຍດີເດີ.